ପାଠରାଣୀ କିନ୍ତୁ ସବୁ ବେକାର ହେଇଗଲା। ମଧୁର ପ୍ରେମଟା ଅଧାରେ ରହିଗଲା। ସେ ନିରବଧିତ ମନେ ପଡ଼େ ସେ ବିଜୟ କରିଲେ ଜାଣିଲି ମୁଁ ସେ ବିଜୟକୁ ଜମାରୁ ଛାଡ଼ିବି। ମୁଁ ତାକୁ ସବୁଦିନ ପାଇଁ ମାରିଦେବି। କାହିଁକି ନା ମୁଁ ହେଉଛି से कुआड़े गला बाहर सहित गला और कौन पाए गला सब तथ्य मो पाखरे अछि। हेले तुमे तांकर कौन हेबो की मुता तो सांग के सांग होइबा को अच्छा हेले तुम को जे कुटिया छाती बड़े चाली गला। अरे जाऊ अरे मु परा तुम पाखरे अछि। तुमे कोन करबे चाहछ चाहुछि न बहुत दिन आगରୁ ଅପେକ୍ଷା କରି ରହିଛି। ତୁମ ସୁନ୍ଦର ଓଠରେ ମୁଁ ଗୋଟେ ଚୁମ୍ବଦାନ ଦେବି ଆଉ ତାପରେ ସବୁଦିନ ପାଇଁ ତୁମେ ମୋର ନିଜର ହେଇଯିବ ନିଜର। मते छोरा गुण कथा आसु ने गाड़ी को से दिया दिया पर बाबा तीर और करो भले भले को तुम रात में दिखा दे मते दिया को दे अरे कोई चली जाऊ तू नदी कुले सुलुसुली आभवन इसु चका तू एका मोती एका सुनु टिके प्रेम खेल खेलिबा तापर तो तू चली जीवु मो बाटरे मो चली ମୋ ମା ଭଉଣୀ ଅଛନ୍ତି କି ନାହିଁ? ହ୍ୟାଲୋ ମୋ ମା ଭଉଣୀ ଅଛନ୍ତି ହେଲେ ମା ଅଛି ବାପା ପାଇଁ ଭଉଣୀ ଅଛି ଭିଣେଇ ପାଇଁ। ହେଲେ ତୁ ଭଲ ଅଛୁ ମୋ ପାଇଁ ଆମେ ଅଛୁ ଆମେ ଡେରି କରୁଛୁ କାହିଁକି? ଆମେ ମୋ ପାଖକୁ ଚାଲିବା। ହ୍ୟାଲୋ
শান্তি এখানে বোকামটা ছড়িয়ে যাচ্ছে আর বাকি না চাকরি চালো সম্মান ছাড়িয়ে দিলি থাকু ভারী যাবে হচ্ছে বিক্রম বগলকে হুঁড়ি চুপ করে টিভি শান্তি দিলে ভারী ভালো আমরা দিলে কনসাই